རྒྱལ་སྐྱེས་ས། གཏེར་དང་མ་ཤེས་ཏེ་ནེ་གེ་སར་བོ་མ་གོ་མ་ཇོ་གླིང་པ་བསོད་ནམས་ཟེར་ཁན་ནི་མེ་མེ་ན་ཨ་པི་ཡོད་ཀག་ལེ། ད་རང་བཞིན་ནི་ང་ཏང་རུང་སང་ས་ནེ་ཨིན་ཇུ་ཟེར་གོས་ས་ནོག། ཨོ་མོལ་ལང་དག་ས་ད་ང་ཏང་ཤད་པ་སང་ན་ཨིན་ཇུ་མ་མོལ་ལང་འགྲིག་ཏེ་ནོག། ཚང་མ་ལ་ཇུ་ལེ། ཡུ་ངའི་ལ་དྭགས་ཨིན། ང་ཏི་ལ་དྭགས་ཨིན། ང་ཏི་ཕ་ཡུལ་ཨིན། ཡང་ང་ཏི་སྐྱེ་ཡུལ་ཨིན། ཏུ་ཞིག་ག་ལ་དྭགས་ལ་ཞང་ཞུང་ཆེན་མོ་ཞང་ཞུང་ཆུང་ངུ་ནང་ཞུ་ཡོད་པིན། མར་ཡུལ་ཞུ་ཡོད་པིན། མང་ཡུལ་ཞུ་ཡོད་པིན། ཡང་དང་དེ་རིང་ལ་དྭགས་ལ་མང་པོ་ཡོད་པ་སང་ན་ལ་དྭགས་ཟེར་ཁན་བོ་ང་ཏང་འདབས་སི་ཀ་ང་ཏང་ཚང་མ་གནས་པ་སང་ན་རི་དྭགས་ཡི་དྭགས་ཟེར་ར་ཙོགས་ལ་ང་ཏང་ལ་དྭགས་པ་ཟེར་ཏེ་ཐོགས་ཏེ་ནོག་ཇུ། ཏེ་ནེ་འི་ས་ཀྱད་ནོར་བུ་ལ་བླ་མ་གོང་མའི་མ་བྱིན་རླབས་མང་པོ་ཡོད་ཀག། མ་གོ་མ་གོ་མ་དགྲ་བཅོམ་པ་ཉི་མ་གུང་པ་ཕེབས་སེ་བྱིན་རླབས། ཏེ་སྟིང་ན་གྲུབ་ཆེན་ནཱ་རོ་པ་ཕེབས་སེ་བྱིན་རླབས། ཡང་ཏེ་སྟིང་ན་ཨུ་རྒྱན་ཆེན་པོ་པདྨ་འབྱུང་གནས་ཕེབས་ས་མཛད་དེ། ཡང་ཏེ་སྟིང་ན་གླིང་རྒྱ་ལམ་ཆེན་མོ་གེ་སར་ཀ་ལ་ང་ཏང་ནོར་བུ་དགྲ་འདུལ་ཞུ་འ་ནོག་ཇུ། ཁོང་ཡང་ཕེབས་ཀག། ད་ངེ་ཞེ་དྲི་བ་ཏེ་ཡོང་ཅི་ནོག་པ་ཡི། གེ་སར་ཟེར་ཁན་བོ་སུ་ནོག་ཀ་ནེ་ཡོངས་ཀ་ནོག་རུང་ཞིག་ཡོད་ཀ་ཟེར་ཏེ། ཏན་ཏན་ལ་གེ་སར་ཕེབས་ཀག་ཇུ། ཏེ་བོའི་དཔང་པོ་ཨ། ཏེ་ནེ་བརྒྱ་ཕྲག་བརྒྱད་པ་དགུ་པ་འོ་ནི་ནང་ང་ཨུ་རྒྱན་ཆེན་པོ་པདྨ་འབྱུང་གནས་ང་ཏང་བྲག་ཐོག་ག་ཏེ་ཀ་ན་ཏེ་ནེ་ཉེ་རང་ལེ་ཀོ་ཚང་ང་ཕེབས་སེ་སྟིང་མོ་ན་ཏེ་ནེ་ཏེ་ཀོ་ཚང་ང་ཁོང་རུ་ཏུ་སེ་སྲིན་མོ་ཞིག་ཡོངས་སེ་མ་ནེ་ཆོས་ལ་བར་ཆད་ཅོས་སེ་མ་ཡན་པ་སང་ན་ཏེ་ནེ་ཏེ་ན་ཏེ་ཁྱོངས་སེ་ན་ང་ཏང་དག་སེ་སྙེ་མའི་རལ་པའི་ཀ་ཏེ་ནེ་ཏེ་བདུད་མོ་བོ་བཏུལ་ལ་མཛད་ཀག་ཇུ། དག་ས་ང་ཏང་རལ་པ་རལ་པ་ཞུ་བ་ནོག་པ་སྙེ་མའི་རལ་པ་ལེ། ད་ཏེ་སྟིང་ན་ཏེ་རལ་པའི་ཡོང་སེ་ཡས་པ་ཕྱོགས་པའི་ནང་ཆུ་མིག་ཅིག་ཡོད་ཇུ། ངེ་ཞེ་མཇལ་ལ་མཛད། ཏེ་ལ་རྟེན་འབྲེལ་ཆུ་མིག་ཞུ་བ་ནོག་ཇུ། ཏེ་རྟེན་འབྲེལ་ཆུ་མིག་པོ་སུས་ཕིངས་ཀག་ཞུ་བ་ཡིན་པོ། འོ་ད་ཏེ་རྟེན་འབྲེལ་ཆུ་མིག་པོ་ཨུ་རྒྱན་ཆེན་པོ་པདྨ་འབྱུང་གནས་ནང་གླིང་རྒྱ་ལམ་ཆེན་མོ་གེ་སར་ཉིས་ཀོ་ཏེ་ཀ་འཛོམས་ཀག་ཇུ། ཉིས་ཀོ་སྐོམ་སྐོམ་རི་གང་སྐྱོད་ཀག། ཏེ་ནེ་ཆུ་ཞིག་ཕིངས་སང་རྒྱལ་ཟེར་པ་ཏེ་ཆུ་བོ་ཉིས་ཀ་ལོག་སེ་ཏེ་ཀ་ཁོ་རང་མ་ནེ་ས་སྟོང་ཡོད་ཀ་ན་ཆུ་ཕིངས་སལ་པ་སང་ན་ཏེ་བོ་ལ་རྟེན་འབྲེལ་ཆུ་མིག་ཟེར་ཏེ་ནོག། ཚང་མས་མཇལ་ལ་མཛད་དོན་ན་མཛད། ད་གླིང་གེ་སར་ཀ་ནེ་ཡིན་ཀག་ཞུ་ན་ཡང་པོ་གླིང་ཡུལ་ན་ཡིན་ཀག་ཇུ། གླིང་ཡུལ་གར་ཡོད་ཀག་ཟེར་ན་པོ་དག་ས་ང་ཏང་བོད་ནང་རྒྱ་ནག་གི་མཚམས་ན་ཡོད་དེ་ནོག་ཇུ། ང་ཏང་གླིང་རིན་པོ་ཆེ་ངེ་ཞེ་སན་ཏེ་འགྲོ་ཇུ། གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོའི་ཏེ་ནེ་ཡོངས་འཛིན་རིན་པོ་ཆེ་གླིང་རིན་པོ་ཆེ་ཞུ་བ་ནོག། ཁོང་ཏེ་ན་ཡིན་པ་སང་ན་གེ་སར་རང་གླིང་ཡུལ་ན་ཡིན་ཀག་ཇུ། ཏེ་ནེ་ཁོང་ཀུ་ལེ་ཀུ་ལེ་ཀུ་ལེ་ཡང་ང་ཏི་ཕྱོགས་ལ་ཕེབས་ཀག། ཏེ་ནེ་རུང་སྤོ་མ་རིང་མོ་ནོག་ལེ། ད་དེ་རིང་ངས་ངེ་ཞ་གེ་སར་རི་སྐོར་ཞིག་མང་ཉུང་ཞིག་ཞུ་ཡིན་ཚ་མ་རག་ཇུ། ཏེ་ནེ་གེ་སར་བོ་མ་གོ་མ་ཇོ་གླིང་པ་བསོད་ནམས་ཟེར་ཁན་ནི་མེ་མེ་ན་ཨ་པི་ཡོད་ཀག་ལེ། ད་རང་བཞིན་ནི་ང་ཏང་རུང་སང་ས་ནེ་ཨིན་ཇུ་ཟེར་གོས་ས་ནོག། ཨོ་མོལ་ལང་དག་ས་ད་ང་ཏང་ཤད་པ་སང་ན་ཨིན་ཇུ་མ་མོལ་ལང་འགྲིག་ཏེ་ནོག། གླིང་པ་བསོད་ནམས་ཟེར་ཁན་ནི་མེ་མེ་ན་ཨ་པི་ཡོད་པ་སང་ན། ཏེ་ནེ་ཏེ་ཡུལ་བི་ནང་ང་ད་ཞིང་མ་ནེ་ཁོ་རང་མང་པོ་ཡོད་ཀག་ལེ། སྔོ་ཐོག་ཡོད་ཀག་ཇུ་ད་ལེ། ཏེ་ནེ་ཡང་ཁྱིམ་མཚེས་ཉག་ནགས་པ་ཡུལ་པ་ས་མི་ཚང་མས་ད་རང་རང་ཞིང་བཅོ་ཆེད་ཀག་ཁེམ་བུ་ཁུར་ཏེ་པང་ཁ་ཁུར་ཏེ་ཁེམ་ཁུར་ཏེ་ཞིང་བཅོ་སོང་པ་སང་ན། ཨ་པི་ཁ་ཐོག་ན་ཐོང་ཀག་ཁྱིམ་མཚེས་པ་སང་ནེ་ཞིང་བཅོ་ཆ་རུག་ལ་ཨ་པོ་ཟེར་པ་སང་ན་ལ། དོ་ཅི་ཟེར་ཁྱེད་རང་ཏེ་ང་ཏང་འདུག་ཅེན་ན་ང་ཏང་འབྲུག་ཨང་འབྲོག་ས་ང་ཏི་ཏྲ་གུ་ཨང་བཅོ་ཡ་ཅེན་པ་ཟེར་པ་ཉིས་ཀོ་ཁེམ་བུ་རི་ཁུར་ཏེ་ན་བཅོ་ཡ་སོང་ཀག་ཇུ། ཞིང་བཅོས་སེ་ཡོངས་ཀག། ད་ཞིང་བཅོས་སེ་ཡོངས་སེ་ཡང་ཞག་ཁ་ཅིག་ན་ཉེ་རང་ཡང་ཁྱིམ་མཚེས་ཉག་ནགས་པ་འོན་ཡང་ཆད་ཀག་ལེ། བོང་བུ་རིགས་ཁྲིད་དེ་མཛོ་རིགས་ཁྲིད་དེ་གཡག་རིགས་ག་བཀལ་ཏེ་སོང་པ་སང་ན་ལ་ཨ་པོ་ཨ་པོ་ཟེར་པ་ཅི་འདུག་ལ་ཨ་པི་ཟེར་པ་སང་ན་ཡང་ང་ཏང་ཡུལ་པ་འོ་ནི་ཆ་རུག་འབྲོག་ག་ང་ཏང་ཨ་སྐོ་འདུག་ཅེ་ན་ཟེར་པ་སང་འདུག་ཅེ་ན་ཁྱེད་རང་མ་རང་མོ་དོ་ཅི་ཟེར་འགྲུལ་ལང་། ཁྱོད་ང་རེ་ཀ་ན་སྟ་རེ་ནང་བོང་བུ་ཁྱོང་ངས་ཁ་ཐོག་ན་སྒལ་བོ་ཕབ་བེ་ཟེར་པ་སང་ན་ཨ་པི་ཁྱེར་ཏེ་ན་སྟ་རེ་ནང་ན་བོང་བུ་ཁྱོང་ང་སོང་ཀག་ལེ། ཨ་པོ་ཁྱེར་ཏེ་ན་ཁ་ཐོག་གི་ཡོས་སྔོ་སེ་ཀ་ན་ནས་ཕབ་བ་སོང་ཀག་ཇུ། ད་ཨ་པོ་ཏེ་ཀ་ན་ནས་ཡོས་པོ་ཕབ་སེ་ཕབ་སེ་ཁྱོངས་སེ་སྟ་རེ་ཀ་ལེབ་བ་ཉམ་པོ་ཏེ་ཀ་བོང་བུ་ཨ་པི་འཛུམ་དུལ་ལ་ཁྱོངས་པ་སང་ན། ཏེ་ནེ་ཉིས་ཀོ་བོང་བུའི་ཀ་ཏེ་ནས་པོ་ད་ཡོས་སྔོ་ཀ་ནི་འགྲོ་མ་འགྲོ་ཏེ་བོ་ནང་རྟགས་ཤིག་མ་བོར་ཏོ་ཁོང་ལེ། ཉིས་ཀོ་ཁུ་ཏེ་ན་སོང་ཏོ་འགྲོ་ག་སོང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 ་པ་སང་ན། དང་མ་ན་ཧ་ཡང་རུ་རུ་དང་ད་ནི་ཁྱིམ་མཚེས་པ་ཉག་ནས་པ་སང་ནི་མ་ན་ཞིང་སྔོ་སེ་སྐྱིད་ལ་ཙོག་ཡ་ལེ་མ་ནི། ཡ་པོ་ད་ང་ཏང་མཛོ་ཞིག་མེད་ཁན་སོང་མཛོ་ཞིག་ཅིག་ཅིག་མི་ཡ་ར་ཧེ་ཟེར་པ་ཅི་ཡ་མ་ཡ་ར་ང་ཏི་ཁྱིམ་མཚེས་བཟང་པོ་ནོག། ང་ཨ་རེ་ཀ་ཁྱོང་བ་ཅི་ན་ཨ་པི་རང་འོ་དེ་ཀ་ཏིམ་བིག་རིག་ཧེ་ཟེར་པ་ཉན་ནོག། ཨ་པི་དེ་ཀ་ཆང་རིག་ལོ་བོན་རིག་པོ་ལ་རིག་ཤ་ལ་རིག་རིགས་ཏེ་བོར་པ་སང་ན་ཨ་ཀ་ན་ཁྱིམ་མཚེས་པ་ཁྱོངས་སྐག་ད་ལེ་མཛོ་ཆ་ཅིག་ཁྱོངས་སེ་དེ་ན་རོག་པོ་ཆ་ཅིག་ཁྱོངས་སེ་ན་ཁོང་ཨ་པོ་ན་ཨ་པི་ཉིས་ཀའི་འབྲོག་སའི་སྤྲ་གུ་ང་རྔོ་སྐག། ད་རྔོ་སེ་ཏོག་ཧྲུལ་བཏང་རྦད་ཕུལ་ཡ་ལི་ལ་མོའང་ཟེར། ཡ་བག་ཤིས་ཀེ་དེ་ན་ད་ཐོང་སྐད་དང་བཏང་ཅི་ཚང་མ་ཏིམ་བིག་གང་འཐུངས་གར་བི་ལུའང་བཏང་དེ་ཚང་མ་བཏང་སེ་སྟིང་མོ་ན་ཉིས་ཀོ་ཡང་མལ་ལ་ལོག་སེ་ཡོང་སྐག། ད་ཚང་མ་ན་ཙོག་ལ་ལེ། ཡང་ཚང་མ་ཆད་སྐག། ཉེ་རང་ཁྱིམ་མཚེས་པ་ཡང་སོང་ལ་པི་ཟེར་སྐག་བུ་མོ་ཞིག་ཅི་འདུག་ལ་ན་མོ་ས་མོ་ཟེར་པ་ཨ་པི་རང་ཞིང་ང་ཆུ་བཏང་ཆ་ཅེ་མེ་ན་ལྡུར་ཆུ་འབྲུ་ལང་ཟེར་པ་སོང་ན་འོ་ཆ་ཅེ་མེ་ན་ཅི་ཇག་པེ་གི་ཏི་སྐུ་ཨ་པི་ཅོ། མེ་མེ་ན་ཉིས་ཀོ་ཆ་དེ་ཤིང་ངེ་དེ་མེ་མེ་ཨ་རེ་ཀ་བུང་བུ་ཀུ་ག་སོང་ཏེའོ་ཏེའོ་ལེབ་ཅུག་ཏེ་ནེ་ང་ཏང་སྐུ་ཆ་ལ་ཧེ་ཟེར་པ་ཏེ་ནེ་དེ་དེ་མེ་མེ་ཡང་ལེབ་ཅི་འདུག་ཚ་མོ་ཟེར་པ་སང་ན་མེ་མེ་ང་ནི་འབྲོག་ས་ལྡུར་ཆུ་བཏང་ཆེ་ཟེར་པ་སང་ན་འོ་ང་ཞེ་དེ་ཨ་བིའུ་ཚར་རྒྱལ་སོང་སྟེ་འདུག་སེ་ནོག་འགྲུལ་འགྲུལ་འགྲུལ་ང་ཏང་སྐུ་ཆ་རྒྱལ་ཟེར་པ་སང་ན་ཨ་པོ་ཨ་པི་བུ་མོ་ཡང་ཁྲོ་པ་ཀ་ཅི་ཡང་འཛོམས་ཉེ་རང་ཚང་ཀོ་བྲག་བན་ཁེ་འབྲོག་ས་ལེབ། འབྲོག་ས་ལེབ། འབྲོག་ས་ལེབ་པ་སང་ཉེ་རང་ཡང་ཚང་མའི་ཞིང་ཚང་མ་མ་ན་སྔོག་ལྡེམ་ལྡེམ་སོང་སྟེ་ཙོག་ད་ལེ་མ་ན་ལྡོར་ཏེ་སྐྱེས་ཏེ་ཉེ་རང་ལེ། ཨ་པོ་ན་ཨ་པི་ཞིང་བི་ཀ་མ་ན་ཅང་ཡོད་མེད་ཚུག་མ་ནི། མ་ན་ཧ་ལས་ད་ཉིས་ཀོ་ཉེ་རང་ལེ། ཅི་མཐོང་ང་ནོག་ཨ་པི། ཅི་ག་རེ་ང་ཏི་ཞིང་བི་ཀ་ཅང་སྐྱེ་མ་སྐྱེ་དང་ཏབ་མ་ཏབ་པིན་ན་ཟེར་པ་ཏབ་ཏབ་པིན་ཟེར། རྔོ་རྔོ་སྟེ་ཧ་ལ་ཟེར་རྔོ་རྔོ་སྟེ་ཟེར། ད་ཅི་ཅོན་ཏེ་ནེ་ཅང་མ་སྐྱེ་ཏོག་ལྟོས་སང་ཁྱིམ་མཚེས་ཉག་ནགས་པའི་ཞིང་ས་སྔོག་ལྡེམ་ལྡེམ་སོང་སྟེ་མ་ནེ་ཁོ་རང་བོལ་བོལ་བོལ་ཀ་ཟུག་ལྡེམ་བ་སོང་སྟེ་འདུག་ང་མ་རང་མ་ཅི་ཐོང་སེ་ནོག་ཟེར་པ། ཨ་པི་དེ་ཀ་ཉེ་རང་ལོག་པ་ཨ་པུ་དེ་ན་ལོག་པའང་མགོ་བཏང་སེ་ན་ངུས། ངུས་པ་སང་ན་ད་ངུས་སེ་ཅི་བེད་ལ། ལྟོས་སང་ལ་ཨ་པི་ཟེར་ཉེ་རང་བན་ཆེ་ཨ་པོས། ཅི་འདུག་ལའོ་ཟེར་པ་སང་ན་ཨ་རེ་ཨ་རེ་ཞིང་ངི་དཀྱིལ་བི་ཀ་ལྗང་པེག་ཅིག་ཅིག་སྐྱེས་སེ་ཟེར་ཉེ་རང་ལེ། མ་ན་ཨ་པི་ཐད་པ་ཙོགས་ཤིག་སོང་ད་སྡིག་པ་རིག་ལོག་པའང་ན་མགོ་ཕིངས་སེ་ལྗང་པ་ལ་ལྟས་པ་ལྗང་པ་མ་ན་ཆ་རིག་ག་ཙོགས་ཨ་འོ་ན་སང་། ཏོང་ཏོང་ཏོང་དེ་ལང་ཆུ་ཏོང་ལག་པའང་ཆུ་ཁྱོང་ཟེར་པ་ཨ་པི་ཡུ་རེ་ཀ་སོང་སེ་ལ་འུ་ཡིན་སྐོ་ལག་པ་ཡིན་སྐོ་སྐྱོར་ཏེ་ན་ཆུ་ཁྱོང་སེ་ཏེ་ལྗང་པ་ལ་བཏང་སེ་ལོག་ཨིན་ལྟེན་ལོག་ཨིན་ལྟེན་ཉིས་ཀོ་པི་ནུར་ལ་ལོག་ཨིན་ལྗང་པ་ལ་ལྟེན་ཁང་པ་ལེབ། ཁང་པ་ལེབ་སེ་འདུག་ད་ཡ་ཨ་པི་ད་ང་ཏང་སྐོ་དལ་མོ་སོང་ད་ལོ་ཞིང་བི་ཀ་ལྗང་པའང་མ་སྐྱེ། ད་ཁོ་ལྗང་པ་ཅིག་ཅིག་ཨིན་ནི་ཁོ་ཅི་ཅོན་ང་ཏང་ཅང་ཅི་ང་ཏི་བོ་ཤེན་ཡ་ལོ་བོ་ཤེན། ད་དུང་ངི་ཅིག་ལོ་དོ་སང་བསམ་པེག་ཏོང་ང་ཏང་མི་ཚེ་ཀ་ཟུག་ཕུད་དེན་ད་ད་ལོ་ལོ་ཅིག་པོ་ཟེར་ར་ཙ་ཉེ་རང་ཡང་ཁྱིམ་མཚེས་པ་སང་ཆེད་ཙོག་ཉེ་རང་ལེ། ལ་ཨ་པོ་ཀ་ཟེར་ཉེ་རང་ལེ། ཧ་ལེ་ཅི་འདུག་ནོ་ནོ་ཟེར་པ་སང་ན་ལ་ཨ་པོ་འདུག་ཅེ་ན་ག་རེ་ཞིང་ཅུ་ཡ་ཆ་མེད་ད་ཟེར་པ་ཅུ་ཉན་པ་ཅི་ཡོད་བུ་ཚ། ཞིང་བོ་བཏབ་བཏབ་སེ་ན་རྔོ་རྔོ་སེ་ན་ཏེ་ཀ་ལྗང་པ་ཅིག་ཅིག་སྐྱེས་སེ་འདུག། ད་ཏེ་ལྗང་པ་ལ་ཇུ་ཇུ་ནོ་མོ་རང་སོང་སྟེ་ཆུ་བཏང་སེ་ཡོང་ཧེ་ཁོ་ཡོད་ན་ནི་ཟོས་མ་བཏང་ང་ཟེར་པ་ཉེ་རང་ལེ། ཨ་བའོ་ཨ་པོ་ཟེར་ཟེར་རིག་འདུག་མ་ནི་ཅི་ཟེར་ནོག་ཟེར་བ་ད་སོང་དུས་ཡང་ཨ་པོ་རང་ཆེན་མང་ཞར་བྲག་བན་ང་ཏང་ཚང་ཀོ་ཆེན་ཟེར་པ་ཨ་པོ་ཨ་པི་བུ་མོ་ཚང་ཀོ་སོང་། སྤེ་ར་རིག་བཏང་སྐྱིད་སྡུག་རིག་ཤ་ཉིས་ཚང་ཀོ་བྲོག་ག་ལེབ་པ། བ། ཏེ་ལྗང་པ་ལ་མ་ན་སྙེ་མ་བིང་སེ་ཚུག་ཉེ་རང་ལེ། སྙེ་མའང་མ་ན་ཡང་ཚང་མའི་སྙེ་མའང་སང་ཚ་རིག་མང་ང་རིག་རིང་ང་རིག། སྙེ་མ་མ་ནི་ཁོ་རང་ཅི་ཟེར་ཆོག་ད། རྒྱ་འགྱུར་ཅན་ཅིག་མ་ནི་དྲུག་ཟུར་ར་སང་ང་ཆེ་སོང་ཏེ་ཚོགས་སྙེ་མ་འོ་ནི་ལེ། ཡ་མཚན་ཨི་ཁྱད་ཅིག་ད་འདུག་བ་ཨ་པི་ཟེར་ཟིན་ཅི་འདུག་ལ་ཟེར་པ། འོ་ན་ལྟོས་སང་ཨ་རེ་ཁྱིམ་མཚེས་པའི་ཞིང་གུན་ལི་སྙེ་མ་བིང་སྟེ་སྙེ་མ་ཆུང་ངུན་སོག་ཐུང་ངུན། ང་ཏིའི་སྙེ་མ་འོ་ཙམ་ཞིག་འདུག་ག་ལྟོས་སང་མོ། འོ་མོ་ལེ་ལེ་ཝེ། ཅིག་བསྟན་ནོག་མ་ནི་ཅིག་ཁྱད་ཅིག་འདུག། ཏོང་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 ཆུ་ཏོང་ཟེར་པ། ཨ་པེས་ནམ་དག་པི་ན་ཀོ་རེ་ཕིངས། ཡུ་རེ་ཀ་ན་ཀོ་རེ་གང་ཆུ་གང་འཐུངས། ཀོ་རེ་གང་ཏེ་སྙེ་མ་ལ་བཏང་སེ་ན་ཡོངས། ཡོངས་སེ་ཡང་འདུག་ཉིས་སོ་ཉེ་རང་ལེ། འདུག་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 པ་ཞག་ཤིག་ཅིག་ཞག་ཡང་ཁྱིམ་མཚེས་པ་ཚང་མ་ནི་ད་ཐག་པ་ཁུ་ཏེ་ཟོ་ར་ཁུ་ཏེ་ཆེད་ཙོག་རི་ཡ་ལེ། འབྲོག་ས་ལེ། ཨ་པི་ཟུག་པ་སེ་སྐར་ཁུང་ང་ལྟས་པ་ཆེད་ཙོག་ཉེ་རང་ལེ། ཨ་པོ་ཨ་ཟེར་ལ་ཨ་པོ། ཆ་རུག་ད་ཁྱིམ་མཚེས་པ་སང་ནི་ང་ནི་མ་ན་ཚིག་སྟེ་ཤི་ཡ་རག་མ་ན་འགྲང་ཚིག་ག་རག་ད་མ་ནི་པད་བུ་གག་སེ་ཅང་ཁོག་མ་ན་ནན་ཏེ་ཁྱོང་རག། ཅི་ཅོན་ང་ཏང་སྐོ་ཟེར་པ་སང་ན་ད་ཁྱེད་ཡང་སེག་བཏང་སེ་ན་འདུག་ཨང་ཅི་ཅི་ཅོད། དོ་སང་དེ་འོ་རེ་སོང་སྟེ་ང་ཏང་ཅི་ཐོང་རིག་ཅོས་ཏེ་ཚོང་ལ་རིག་ཡ་ན་རིག་འཕྲུལ་རིག་ཕེ་རིག་ཙུག་རིག་བཙོངས་ཏེ་ང་ཏང་བོ་ཤོན་ས་མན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 ། ངས་མ་ན་སེམས་པས་མ་ན་རྡེ་ཡ་མེ་རག་མ་ནི། ང་ཏེ་སྙེ་མ་ལ་ལྟ་ཆ་ཟིན་རག་མ་ན་འགྲུལ། ང་ཏང་ཏེ་སྙེ་མ་བོ་མ་ན་ལྟ་སེ་ཧྲང་སྟེ་འོང་ཟེར་པ་སང་ན་ཡ་ར། མ་ནི་ཡ་པི་རང་རྒྱལ་ཅིག་བསྟན་ནོག་རང་རྒྱལ་ཅིག་བསྟན་ནོག། བུ་མོའི་རང་རྒྱལ་ཟེར་ཏེ་མ་ན་རྒྱལ་ལ་མན་པ་ཟེར། འོ་རྒྱལ་ལ་མན་ནོ་ན་ཁྱེད་རང་དག་ས་ཚུགས་པ་ང་རྒྱལ་ལ་མཐོང་ང་། ད་ཨ་པོ་རང་རྒྱལ་ལ་མཐོང་ཅེས་མེད་འགྲུལ་ལང་དོ་སང་ལོང་སང་པག་པག་ཟེར་པ། ཉིས་ཀོ་པག་པག་ལངས་ཐག་པ་བཞེངས་ཁུས། ཉེ་རང་ཨ་ལེ་ཏོག་ཙེ་བཞེངས་ཁུས། ཁུར་ཏེ་ཉིས་ཀོ་ཁྱོར་རོ་ཁྱོར་ཡོང་ཙ་ན་ཐག་རིང་ན་བྲག་བི་ཀ་མ་ན་ཤིང་རྒྱལ་ཅིག་ཆེན་མེག་མཐོང་ཡ་ར་ལེ། ཨ་པོ་ཟེར་ཡིན་ན་ལ་པི་ཟེར་ཧའོ་ཟེར་པ་ས་ན་ང་མཐོང་མཁན་པོ་ཁྱེད་རང་མཐོང་ནོག་བ་ཟེར། ཁྱེད་རང་ཅི་མཐོང་ནོག་ནི་ཟེར་པ་ང་ཏི་ཞིང་བི་ཀ་ཤིང་རྒྱལ་ཅིག་ག་རེ་ཅི་ནོག་མ་ནོག་བ་ཟེར་པ་སང་ན་ཨ་པི་ཟུག་པ་ཟེར་ཐོད་པའི་ཀ་ལག་པ་བཏང་ཟེར་ལྟས་པ་ཤིང་རྒྱལ་ཅིག་ཡོད་ཙུག། ཉིས་ཀོ་རིང་ཉེ་རང་མདུན་ལ་ལྷོད་པ་ད་ནི་མ་ན་ཅིག་ཡིན་ཐིག་འདུག། མ་ན་ཅང་མ་ཡོང་ན་ད་ཤིང་རྒྱལ་པོ་ཅོ་ཏེ་ང་ཏང་ཟ་རུ་ཅོན་གོ་རེ་ཅོན་སྐྱ་ཅོན་རྩི་སྐྱ་ཅོན་ཕེ་པོར་ཅོན་ཏེ་བོ་བཙོང་བ་ཁྱེར་ཏེ་ལོ་ཅིག་ད་ང་ཏང་སུ་མ་སྐྱིད་པོ་ནི་མཉམ་པོ་ཕུད་དེན། ཟེར་པ་སང་ན་ཉིས་ཀོ་མདུན་ལ་སླེབས། མདུན་ལ་སླེབས་པའི་ནང་ཤིང་རྒྱལ་པོ་མ་ཆེན་མོ་ཙོག་ཉེ་རང་སླེབས། ཡ་པོ་ད་སྟ་རི་ཁུ་ཏེ་མེད་ཧ་ལ་སྟ་རི་ཡོད་བྲོག་གི་ནང་ན་ཡོད་ཟེར་པ་སང་ན་ཨ་པོ་ཐོ་ཡར་ཟེར་མར་ཟེར་སྟངས་ཉེ་རང་ཏི་བི་དེ་ཀ་ཕུད། བྲོག་གི་ནང་ན་སྟ་རི་ཁུ་ཏེ་ཁྱོངས་སེ་ཉེ་རང་ལེ་ཐོ་ཅིག་ཟེར་སི་ཡ་དཀོན་མཆོག་གསུམ་པོ་མཁྱེན། འདི་ཏེ་ཉེ་རང་ལེ་ཤིང་རྒྱལ་པོ་ལ་སྟ་རི་ཅིག་བཏང་སྤོ་ནེ་འདིར་ཟེར་ཙོག་ཉེ་རང་ལེ་ལོ། སྐད་དུ་མ་ན་ང་ཅན་ཅིག་ལ་ཨ་པི་ཁྱེད་རང་ཚོར་ར་ཟེར་པ་རག་མ་ན་སྐད་མ་ན་གང་ཤན་རག་ཏང་ཡང་ཅིག་ཏང་ཙ་སྟ་རི་གཉིས་དགོས་པའང་ཟེར་པ་ཡང་ཨ་པེ་ཏང་ཉེ་རང་ཡང་སྟ་རི་ཅིག་ཏང་པ་སང་ན་ཟུག་པ་སེ་ཤུན་ཅིག་པེ་པར་ཅིག་ན་ལེ། ཏོང་ཏོང་ཏོང་ད་རུང་ཏོང་ཟེར་པ་ཉེ་རང་ཨ་པེ་ཡང་ཅིག་ཅིག་ཏང་པ་ཉེ་རང་བཞིར་ཟེར་ན་ཤིང་རྒྱལ་བི་ནང་ན་ནས་བིང་སེ་ཡོང་ཟ་ལེ། ད་ན་མ་ན་ནས་མ་ན་ཁོ་རང་ཞིམ་པོ་ཉེ་རང་ལེ་ཁོ་རང་མ་ན་བདེ་མོ་རི་རིལ་བོ་ཉེ་རང་། ཡ་ད་ནི་ཉིས་ཀོ་མ་ན་ཨ་པི་ནི་རོང་མ་ན་རྒྱལ་སོང་ཉེ་རང་ད་ཅི་མཐོང་ང་ནོག་ཟེར་པ། ཡང་ཨ་པོ་ཨ་པི་ལངས་སེ་ཅིག་བཏང་སེ་ཉེ་རང་ལེ་ད་ནི་སྐྱོ་ཟེར་པ་སང་ན་ད་བྲོག་གི་ནང་ཅི་ཕ་ཚ་ཡོད་ནང་སྒེ་མོ་ཡོད་ནང་མ་ན་གཟེམ་ཡོད་ནང་ཅི་ཡོད་མཁན་པོ་གང་མ་ཁྱོངས་སེ་ཉིས་ཀོ་སྐྱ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 ་སྟེ་མ་ན་མ་ཚར་ད་ལེ་མ་ནི་ད་མ་ན་ངལ་ཏེ་ཤེས་ར་ཨ་པོ་ད་པད། མ་ནི་མི་ཚར་རོག། ད་ཅི་ཅོན་མང་པོ་ང་ཏང་བོ་རང་ཡིན་ན་ཞིང་ཡིན་ན་ཞིང་དཀྱིལ་བོ་ལ་ང་ཏང་བང་ཅོན་ཏེ་བང་ཡིན་ན་ནས་ལག་མ་བོ་ཏེ་ན་ལུགས་སེ་ན་ཟེར་པ་ཉིས་ཀོ་ཉེ་རང་ས་བྲུས་ས་བྲུས་སེ་ཏེ་བོ་ལ་ཇ་ལ་བཏང་སེ་ནས་ལག་མ་བོ་ཚང་མ་ཏེ་ན་རྒྱངས་ཁ་ཐོག་པི་ཀ་རྡོ་ཡི་བཀབ་སེ་ན་ཉིས་ཀོ་སོང་སོང་སྟེ་ད་ནི་མ་ནི་རྒ་མ་ད་ཅང་སེ་ཉེ་རང་ཨ་པི་ནི་མ་ན་ཐ་དེ་སེ་ཀ་མ་ན་ཁ་ད་མེད་ཚུགས་ཉེ་རང་ནས་མང་པོ་སོང་སེ། ད་ལྟོ་སང་ཡི་ཁྱིམ་མཚེས་པ་འོ་ནི་ང་ཏང་བུ་ག་ཏིན་པ་ང་ཏང་ཁྲེལ་ལ་ཏིན་པ་ནས་སུ་མ་སྐྱེ་ཟེར་ཏེ་ཞིང་བུ་མ་ཡོང་ཟེར་ཏེ་སྙེ་མ་མ་སྐྱེ་ཟེར་ཏེ་ད་ལྟོ་སང་ཡ་ང་ཏང་སོང་སྐྱིད་པོ་མ་ཡོང་ད་སྐྱིད་པོ་སོང་ཨ་པོ་ད་རང་ཟན་ཟོ་རང་གོས་གོན་ཏོང་མ་ནི་རྩེས་ཏོང་ལུ་ཏོང་ཟེར་པ་ཉིས་ཀོ་ཕི་ཏོག་ཨུ་རི་རི་འཐུང་སེ་ཉེ་རང་ལ་བོ་ཟེག་ཉིས་ཏེ་འཐུང་འཐུང་སེ་ན་ལུ་ཏེ་ཡ་ལུ་ཏང་པ་ནི་ཁྱིམ་མཚེས་པ་ས་ཚོར་ཉེ་རང་ལེ། ལ་དེ་ཨ་པོ་ན་ཨ་པི་ཡ་ཅི་ཟེར་ཞུགས་སེན། ཞིང་བི་ཀ་ནར་དོག་ཅིག་མ་སྐྱ་ད་རུང་ནི་ལུ་ཏང་རག་ཟེར་པ་སང་ན། མག་པ་བེ་ཟེར་ཙོག་ཁྱེད་ཡང་སེག་ད་སེ་ན་འདུག་ཨང་ཅི་ཡ་མ་སྐྱ། ཤིང་རྒྱལ་ཅིག་སྐྱེས་ཏེ་ཏེ་ཤིང་རྒྱལ་བི་ན་ནས་པོ་བང་པ་བིང་དེ་མ་ནེ་བཀག་ས་མེད་པ་ཞིང་བི་ན་བང་ཅོ་སེ་ན་བཀག་སེ་ཡོང་སྐག་ལོ་ལའོ་ཟེར་པ་སང་ན། ཧ་དེ་འདྲ་ཀ་དེ་ན་ནི་ཏེ་ནང་ང་ཏང་ལྕེ་ཀོ་ལ་རྒྱལ་ཨ་པོ་ཨ་པི་ཡ་ཅི་ཐོང་རིག་ཟ་རྒྱུ་འཐུང་རྒྱུ་རིག་ཏང་རྒྱལ་ཅི་པ་ད་ཞག་ཞིག་གི་ནར་དཀོན་མོ་ཆ་ན་ང་ཏང་སྐྱི་གོ་སེ་ན་ཁོང་ཨ་ཤ་གོ་སེ་ན། ཨོ། དེའོ་ཏན་ཏན་ཟེར་སེ་ཁྱེད་རང་ཟེར་པ། དེ་ནས་ད་ཞག་ཞིག་གི་ཞག་ག་ཉེ་རང་ལེ་ད་མ་ནི་པད་ཨ་པོ་ན་ཨ་པི་དང་པོ་ཅན་ནས་ཚུགས་ཧེ་ལེ་ཡང་། སུ་གོས་མཁན་པོ་ཚང་མ་ལ་ནས་བཏང་། ཕེ་ཐག་སེ་བཏང་། ཆང་ཙོ་ཆང་ནས་བཏང་། ཆན་ཙོ་ཅེ་སི་ནས་བཏང་། མ་ན་དོན་དག་པོ་དེ་ན་ཁོ་རེ་ཁྱིམ་མཚེས་ཉག་ནས་པོ་ཚང་མ་ཨ་པོ་ན་ཨ་པིས་མ་ན་འགྲང་ཞུགས་ངོམ་ཞུགས་ཚིམ་ཞུགས། དེའོ་ཅོས་པ་སང་ན་ཨ་པོ་ཨ་པི་ཡ་རྩི་བ་ཡོངས། ད་ནི་ཨ་པོ་ནི་མ་ནི་ཅུ་ལི་ཅན་ནི་ཨ་པོ་ཙན་དན་སྡོང་པོ་ཟེར་མ་ནི་ཚང་མས་བསྟོད་པའི་ལུ་ཏང་ཙོག་ཉེ་རང་ལེ། ཨ་པི་ཡ་ནི་ཅུ་ལི་ཅན་ནི་ཨ་པི་བདུད་རྩི་ཆུ་མིག་ཟེར་ནང་བདུད་རྩི་ཡང་རྩི་འཁྱིལ་ཅིག་ཇུ་ལ་ཇུ་ཟེར་ཅིག་སང་ལུ་ཏང་པ་སང་ན་ཨ་པོ་ན་ཨ་པི་ནི་མ་ན་མགོའི་ཀ་ཛགས། མགོའི་ཀ་ཛགས་པ་ནི་ཡང་ཏང་ནས་པོ་གང་མ་འོ་ལེ། ནས་པོ་གང་མ་ཏང་ཏང་ན་ནས་ཚར་ལེ་ནང་ཡོད་མཁན་པོ། ཁོང་ཁྱོང་མཁན་པོ་ཚང་མ། ད་ཅི་ཅོན་ལ་པོ་ཡ་ད་ནས་ཚར་འགྲུལ་ད་ང་ཏང་འབྲོག་ག་ཆེན་ཡང་ཞིང་ཡི་ཀ་ཀ་ནི་བང་བ་ཕིང་ཡིན་ཟེར་པ་སང་ན། ཡང་ཉིས་ཀོ་ལོག་སེ་ཐོ་ཡར་ཟེར་མར་ཟེར་བཏང་ཕ་ཚ་ཁུར་བོང་བུ་ཁྲིད་ཁེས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 ་སོང་པ་སེ་ནི་བང་ཡོད་ཚུགས་ཉེ་རང་ལེ། དིར་དིར་དིར་ཟེར་པ་མཁར་རྡོ་ལ་ཨ་པོ་ཏོག་ཙེ་ན་ཅིག་ཅིག་བཏང་པ་དིར་དིར་ཟེར་ཚུགས་ཉེ་རང་ལེ། ཡ་ད་ཀོ་ཨང་ཟེར་པ་སང་ན་ཨ་པེ་ཉེ་རང་ཤུབ་པ་ལ་ཧེ་ཟེར་ཏེ་མཁར་རྡོ་ཀོག་བཏང་པ་སང་ནི་ཨ་པེ་ནི་རང་བེ་ནང་པད་རྒྱལ་སོང་ལ་འབྲོག་ཟེར་ནི་མ་ནི། ཅི་ཟེར་ན་དེ་ནས་པོ་ཚང་མ་འབུ་ཚིག་ག་གྱུར་ཏེ་ཚོགས་ལ་མ་ནི། ཀོ་ལོང་འབུ་ཚིག་མ་ནི་ཅིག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 ་བེ་ཚོགས་ད་ན་མ་ནི། ཨ་པི་ན་ངུན་ཀན་ང་མ་རང་མི་རོ་མིག་ན་ཅི་མཐོང་ང་ནོག་ལ། ཨ་པོ་ད་ཟ་ནིག་ས་པོ་དུ་ཅི་ཤིད་ང་ཏང་སྐོ་ནས་ཡོད་མཁན་པོ་ཕོང་ཕོང་ཕངས་པ་མེད་པ་སེར་སྣ་མེད་པ་ཚང་མ་བཀྲམས། ད་ང་ཏང་སྐོ་ཅི་ཟ་ཅན་ཅི་འཐུང་ཅན་ཟེར་པ་ཏིག་སོང་ཏིག་སོང་ཁྱེད་ན་སེག་ཏང་སེ་ན་འགྲུལ་དོ་སང་ཁ་ལེབ་པོ་ཀོབ་ཟེར་པ་སང་ན་ཡང་ཉིས་ཀའི་ཁ་ཆོད་པོ་བཀབ་སེ་ན་ཡོངས། ཡོངས་པ་སང་ན་གཉིད་མ་ན་མ་ཡོངས་ཉེ་རང་ལེ། ཞག་མ་གཉིས་གཉིད་མ་ཡོངས། ཞག་མ་གསུམ་མ་གཉིད་མ་ཡོངས། ཞག་མ་བདུན་མ་ན་གཉིད་མ་ཡོངས་ཉིས་ཀ། ལ་པོ་མ་ནི་ཉི་དེ་ཡོང་མི་རག། ཏེ་ནས་པོ་ཏེ་བུ་ཚིག་པོ་ཚང་མ་ཅི་ཅོ་ཏེ་ལྟ་ཆེ་ན་ཟེར་པ། ད་ཅི་ཡོད་བུ་ཚིག་པོ་ཚང་མ་ཡོད་འགྲུབ་པ་བུ་ཚིག་ཡོད་གྱུར་ཏེ་ཡང་ཁོ་རང་ཏེ་ནེ་ཡང་ཤི་སྟེ་ཡོད་འགྲོ་ཟ་རྒྱུ་མེད་པ་ཁོ་ཅི་ཆེན་ཟེར་པ་སང་མན་མན་ཨ་པོ། མ་ན་ཁྱད་ཅིག་འདུག་པ་ང་ཏེ་ཞིང་བོ་ལ་ལྟའོ། མ་ན་མི་སྐྱེ་ཅེས་སི་སྙེ་མེག་སྐྱེ། ཏེ་སྙེ་མའོ་ཤིང་རྒྱལ་ལ་ལྡན། ཤིང་རྒྱལ་བའི་ནང་ན་ནས་བིང་། ཏེ་ཡང་མ་ན་ཙམ་ཅུ་ཅུ། ད་ཅི་པ་ད་ཡང་ཅི་ཐོང་ཞིག་སོང་སྟེ་མེད་དེ་འགྲུལ་ལང་ཟེར་པ་སང་ན། ཡར་རྒྱལ་བ་ཟེར་ཏེ་ཨ་པོ་ལང་ལོང་ཡིག་སོང་སྟེ་ཉེ་རང་ཡོང་ཟེར་ཏྲ་ཏ་ཏྲ་ཏེག་ན་ཡང་པོ་ཡོང་ཟེར་ཉེ་རང་ཡང་མཁར་རྡོ་འགྲིམ་འགྲིམ་ཟེར་པ་མཁར་རྡོ་འགྲིམ་འགྲིམ་ཟེར་ཚུགས། ཡང་མཁར་རྡོ་ཅོ་ཏིངས་པ་སང་ནི། ཡང་ཨ་པི་ནི་མ་ན་པ་འགྲོགས་སེ་མ་ན། འགྲོགས་སོང་ལེ་མ་ན་འགྲོགས་མ་ཐབས་ལ་ཉེ་རང་ལེ་ཨ་པི་མ་ན་གང་སྐྱ་ལ་རང་བིན་སོང་པ་སང་ན། ཅི་ཡ་ཟེར་ན་ཏེ་བང་གང་ཡི་བུ་ཚིག་པོ་ཚང་མ་བུ་ཚིག་ཆེན་མོ་ཞིག་ཡོད་ཙོག་ཏུ་མ་ན་ཀོ་རོང་བུ་ཚིག་ཆེན་མོ་ཞིག་ཀྱོག་ཀྱོག་བིན་ནང་བང་ཡི་ནང་འདུག་སེ་ཡོད་ཙོག་ཡ་ལེ་མ་ན་བུ་ཚིག་སྔོན་མོ་ཞིག་མ་ནི། སྔོན་པོ་བུ་ཚིག་ཡོང་ཅེས་ལ་ཏེ་ཀོ་རོང་བུ་ཚིག་ཉེ་རང་ལེ། ད་མ་ནི་ཨི་བུ་ཚིག་པོ་ཚང་མ་ཟོས་ཏོག་ཨི་མ་ནི་ཨི་བུ་ཚིག་པོ་ཚང་མ་ཟོས་ཏེ་ན་ཁོ་རང་ཆེན་མོ་ཞིག་གྱུར་ཏེ་ལྟོས་སང་ཨ་པི་ཟེར་པ། ད་མ་ན་ལྟར་ཉན་མི་འདུག་ཇུ་ཇུ་ཁ་ཀོག་ཡང་འགྲུལ་ཟེར་པ་སང་ན་ཡང་བང་ཡི་ཁའོ་ཉིས་ཀོ་ལིབ་ལིབ་བཀག་སྟེ་ན་ཡང་ཡོང་། བསམ་པ་བཏང་ཨེ་འདུག། ད་བསམ་པའི་ནང་ཉིས་ཀོ་ཅང་མེད་ཚུགས་ཡང་ཏེ་ན་མེ་ནི་བུ་ཚིག་གི་བསམ་པའོ་མེ་ནི། ཏེ་ནེ་ཞག་ཞིག་ཨ་པོ་ཟེར་ཨ་པི་ཨ་པི་རང་ཟེར་ཟེར་ལ་ང་ཏི་གྲྭ་བའི་ཀ་ཁྱད་ཅིག་སོང་ད་ལོ་ང་ཏང་ཨ་སྐོ། ཡ་རྟེན་འབྲེལ་ངན་པེག་སོང་ཡ་རྟེན་འབྲེལ་བཟང་པེག་སོང་། བཟང་ན་བཟང་ཐག་ཆོད་དེ་ནོག། ངན་ན་ངན་ཐག་ཆོད་དེ་ནོག། འགྲུལ་ལོང་ལྟ་ཆེན་ནེ་ཏེ་བུ་ཚིག་པོ་ལ་ཟེར་པ། ཉིས་ཀོ་ཏེ་ཞག་ཡང་ན་ཉེ་རང་ཀོས་གུན་ཙ་ཡིག་སོ་རི་གོན་ཧིན་ཡོང་ཟེར། ཨ་པོ་སང་ཉེ་རང་ལེ་མར་པེ་གི་ཙོག་ཏེ་ཀ་རུལ་པོ་དཀར་པོའི་ཁ་ཐོག་པེ་ཀ་ཙགས། ཨ་པི་སང་ཉེ་རང་ལེ་སུལ་མ་ལྡན་ཏེ་ཅིག་ཅི་ཡོད་ན་ཡོད་ཀག་ཏེའོ་གོན་ཏེ་སྟག་པེ་ཀ་སྟོ་ཆུང་ཟི་ཙོག་ཞིག་གོན་ཏེ། མ་འགྲིག་ཅ་ཡིག་སོང་ཐོག་དེ་རིང་མ་ན་ང་ཏང་ཨ་སྐོ་ཅི་ཅོ་ཅུག་དཀོན་མཆོག་ཅིག་གི་ཟི་ཡ་ཉིས་ཀོས་བདེ་མོ་རིག་ཡང་ཅོ་ཅུག་ཅིག་ད་ཆ་ཆ་ཡིན་ཐིག་རག། ངའི་སེམས་པའང་མ་ན་དེ་རིང་ཡང་ཡང་རག། སེམས་པའང་ཐད་དེ་རག་ཡང་སྐོ་རག་ཟེར་པ་སང་ན། ཡ་ད་འགྲུལ་ལང་འགྲུལ་ལང་། ག་ཟེར་ཉེ་རང་ཡོངས་སུ་ཉིས་ཀོས་ཡང་ཡོངས་སུ་ཤུ་པ་ལ་ཧུ་ཟེར་ན་ཉེ་རང་ལེ་བང་ཡི་མཁར་རྡོ་ཙོ་ཏེགས་པ་སང་ནི་ཏེ་ན་ནི་མ་ན་ཉི་མ་བཏང་ན་ཁྱང་ཤེས། དྲི་མ་བཏང་ན་ཞུ་ཅེས་སི་ཕྲུ་གུ་བདེ་མོ་ཞིག་ག་ཙོག་ད་ལེ་མ་ན་ཅི་ཟེར་ཙོག་ད་མ་ན། ཁོ་རང་ཨ་པོ་ན་ཨ་པི་ཟེར་ཉན་མི་རུག་པ་ལེ། ཡུར་བདེ་མོ་འདུག་ཡུར་འདུག་ག་ཟུག་ང་ཏང་ཉེ་རང་ལེ་ཨ་མའི་པི་པི་ག་ཟུག་ཞིག་རག་ཟེར་ན་ཟེར་ཉན་ན་མ་ནོག་པ། ཡ་མེ་ཏོག་བདེ་མོ་ཞིག་ག་ཨི་མེ་ཏོག་བདེ་མོ་དྲི་མ་ག་ཟུག་ཞིག་རག་བདེ་མོ་ག་ཟུག་ཞིག་འདུག་ཟེར་ན་བདེ་མོ་འདུག་ཟེར་ཤེས་མ་ན་མ་ན་མ་ཡན་རེ་ད་ན། མ་ཡན་པ་སང་ན་ད་ན་ཨ་པི་ཉེ་རང་ལོག་པ་ཕུས་ལེ་ལོག་པའི་ནང་ཕྲུ་གུ་ཨ་པོས་ནེནས་ཏེ་ནང་ཏི་པི་ཡུ་སྐྱུརས་ཉིས་ཀོའི་འབྲོག་གི་ནང་ཁུ་ཏེ་ཁེས། ཁུ་ཏེ་ཁེས་པ་ཕྲུ་གུ་མ་ན་ལྟོ་ཅིག་ཡོད་ཙོག་ཉེ་རང་ལེ། མ་ནི་སྔོན་པེ་ཡོད་ཙོག་ད་ཁོ་རང་ཉེ་རང་ལེ། སྔོན་པོ་ཡོད་པ་སང་ན་ད་ཏེ་ཉིས་ཀོ་ཡང་མི་ངོ་ལ་མ་ཤད་དེ། ད་ང་ཏང་ཨ་སྐོ་ཕྲུ་གུ་གི་ཟུག་ཞིག་སྐྱེས་ཏོག་ཟེར་ན་ནི་ཐལ་བ་ནག་པོ་ཅན་མ་ནི་ཕྲུ་གུ་ཕྲུ་གུ་འདུག་ག་ཏེ་ཀ་ཆེན་མེ་གང་འདུག། སྔོན་པེ་ཡ་མཚན་ཅན་འདུག་མ་ནི། གདོང་པོ་ལ་ལྟ་ན་ནི་བི་ལེག་ཙོགས་ཤིག་ལ་ཨ་པི་བི་ལེག་ཙོགས་ཤིག་ཟེར་པ། ཁྱེད་ནང་སེག་དང་སེ་ན་དུའང་བི་ལ་ཁྱེད་རང་སྐྱེ་ན་ནི་ཅི་ཤེས་ཡུ་གདོང་ནང་ན་སྐྱེ་ཀ་ནི་ནོག། འགྲུལ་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 ཁང་པ་འགྲུལ་ཟེར་པ་ཉིས་ཀོ་སྦ་སེ། ཀི་ཏོག་ར་བ་རུ་བའི་ན་ཁང་པ་ཁྲིད་དེ་ཁྱོངས་ཤོག། ཁང་པ་ཁྱོངས་སེ་འདུག་འདུག་འདུག་པ་སང་ད་ཕྲུ་གུ་འོ་མ་རིག་ཙོགས་རིག་དང་། བ་ལང་ཡོད་ཙོགས་བེ་ཙོ་ཡོད་ཙོགས་ར་མ་ལ་རི་བོ་རི་ཡང་སྐྱེས་ཏེ་ཡོད་ཙོགས་ཉེ་རང་ལེ། ཏེ་ནེ་ཏེ་འོ་མ་འོང་ཙིར་ཏེ་ཕྲུ་གུ་ལ་བཏང་པ་སང་ན། ཨ་པི་ཟེར་ཧའོ་ཟེར་པ། ཕྲུ་གུ་ལ་མིང་ཅིག་བཏགས་ན་ཅི་ཆེན་ལ་ཟེར། འོ་མིང་ཅིག་ཡང་བཏགས་དགོས་ཤེས་རག། སོང་ཁྱེད་རང་ཨ་རུ་ཕུ་བ་མེ་མེ་སློབ་དཔོན་གསེར་བུམ་མི་ཀ་སོང་སྟེ་མིང་ངི་ཞུས་སུ་ཁྱོང་ཟེར་ཉེ་རང་ལེ། མེ་མེ་ཉེ་རང་ལེ་བུང་པ་གང་ཆང་ཅིག་ཁོ་རང་ཕིའ་ཁུརས། མེ་མེ་སློབ་དཔོན་གསེར་བུམ་མི་ཕིའ་མར་ཉག་གང་ཁུརས་ཏེ་ཁུ་ཏེ་སོང་སྟེ་ན། ད་མེ་མེ་སློབ་དཔོན་གསེར་བུམ་ན་མ་ན་ཨ་ལུང་པའི་ཁུ་བ་འདུག་ཟེར་ཙོགས་ཉེ་རང་ལེ། ཏེ་ནེ་ཏེ་མཇུག་པོ་ན་ཕྱག་གསུམ་ཕུལ་ཏེ་ན་མེ་མེ་ཟེར། འོ་སུ་ལ་ཡོད་ན་ལ་མེ་མེ་སློབ་དཔོན་གསེར་བུམ་ལེ། བདག་ལ་ས་ནང་ལ་བླ་མ་སློབ་དཔོན་ནི་གསེར་བུམ་ལེ། མིང་ཞིག་རང་ཏོག་གང་ལ་མི་ལིང་ཞིག་རང་ཏོག་གང་ཏོག། འོ་ང་རི་ཚ་བོ་ལ་འོ་ན་མི་ལིང་ཞིག་རིང་ས་ལ། མེ་མེ་ཁྱེད་མིང་ཅིག་ས་ལ་ཟ། ང་ན་ཨ་པི་ཡ་རག་སྐམ་པོ་ལ་ཕྲུ་གུ་འབྱོར་ཏེ་ཡོད་ཇུ་ཇུ་ཟེར་པ་སང་ན། ཁྱོད་རང་ང་སྐ་ཕྲུ་གུ་ད་མ་ན་འབྱོར་ཆེ་མིན། ལོ་60་70་ཆ་ཀ་ནེ་ཨ་པོ་ན་ཨ་པི་ཡ་ཕྲུ་གུ་ཀ་ནེ་འབྱོར་ནོག། རྫུན་པ་དང་དྲང་པོ་ཟེར་རང་། ང་རྫུན་ཅིག་ཅི་དང་དྲང་པོ་ཤོད་ཟེར་པ། མེ་མེ་ནང་ཁུ་བ་སོང་སེ་དྲང་པོ་ཤད་ད་ལེ་ཟེར། དྲང་པོ་ཤོད། མི་ཡ་མ་མོལ་ཇུ་ཇུ་བག་ཤིས། ང་ཞ་ང་སྐོ་ནེ་འུ་ཟུག་སོང་། ཞིང་པོ་རྔོས་པིན། རྔོས་སེ་ན་ཤིང་རྒྱལ་སྐྱེ། ཤིང་རྒྱལ་ལི་ན་ནས་བིང་། ནས་པོ་བུ་ཚིག་ག་གྱུར། བུ་ཚིག་པོ་ཚང་མ་བུ་ཚིག་ཅིག་ཅིག་ག་གྱུར། ཏེའི་སྟིང་ན་ནི་མ་ན་ཕྲུ་གུ་མ་ན་ཅི་ཟེར་ཤོག། ད་ང་ན་མེ་མེ་རང་ཀ་ཟུག་ཤིག་ཞུ། ང་མ་ནི་ མ་ནེ་བདེ་མེད་འབྱོར་མེད་མེད་ཟེར་པ། འོ་དོ་ཟེར་རང་ནེ་ཕྲུ་གུའི་མདོག་པོ་ཀ་ཟུག་ཅིག་འདུག་པ། མདོག་པོ་སྔོན་པོ་འདུག་ལེ། ཡ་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 ཡ། ཏེ་ནེ་གདོང་པོ་ཀ་ཟུག་ཅིག་འདུག་ཟེར་པ། གདོང་པོ་ལྟ་སེ་འདུག་ན་ནི་བི་ལེག་ཙོགས་ཤིག་འདུག་ལེ་ཟེར་པ། ཏེ་ནེ་མེ་མེ་དཔེ་ཆ་བཀྲོལ་ཏེ་ཉེ་རང་ལེ་ཏེ་ཀར་དཔེ་ཆ་ཡོ་ཆ་སིལ་ཏེ་སིལ་ཏེ། འོ། གདོང་གསུམ་བི་ལ་སྔོན་མོ་ཏོག་ཨེ་ཟེར་ཞུ། ད་ན་གདོང་གསུམ་བི་ལ་སྔོན་མོ་བཏགས་ཟེར་ན་མེ་མེ་ལོག་སེ་འོང་། ཨ་པི་ཨ་པི་གདོང་གསུམ་བི་ལ་སྔོན་མོ་ལོ་ཨེ་ཟེར་པ། ཨ་མ་ལོག་པར་མོ་མེ་མེ་ཡང་ནི་མིང་དཀོན་མོ་སོང་སེ་གདོང་གསུམ་བི་ལ་སྔོན་མོ་ཟེར་ཁན་ཅིག་བཏགས་སེ་རག་ཟེར་པ་སང་ན་ད་ཡང་ཨིན་ནེ་ཀ་བོར་ཨིན་ཇུ། ཏེ་ནེ་ཨི་ཀ་ན་འོངས་པོ་ང་ཏང་ཡང་རྟིང་མ་ངེ་ཅག་རང་ཞུན། ཐུགས་རྗེ་ཆེ་ཇུ་ལེ། ཡུལ་ནང་འགྲོ།